ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እለ እንዴ አትሌኮ እግል ዮም ምሴት ዱሉይ ለሀለ አክባር እቀርብ እግልኩም። ከሰልፍ ለዐበየ ርእሱ። ከረን 13 ጅግራታት ቅዋት ድፋዕ ኤረትርያ ተማ። መሕበር ሐካይም ኤረትርያ ሲሚናር ነዘመ። አቅሊም ምግብ ጀዋይዝ እግል ፈዳብያም መደርሲን ተሀየበ። ሩስያ፣ አሜሪካ ስላሕ እግል ዩክሬን እግል ኢተሀብ ተሐዝር። ቅብለት ኮርያ መቅደረት ዐስከርየታ እግል ተደቅብ ሰትት። ሶማልያ፣ ስላሕ ሐሽም አሸባብ ዲብ ስጅን ህጁም ወዳ። ምን አርእስ አክባር ዲብ ተፋሲሉ። ምን ሔለል ሰብተምበር እንደ አንበተ ዲብ መዲነት ከረን ገብእ ለጸንሐ 13 ጅግራታት ርያደት ቅዋት ድፋዕ ኤረትርያ ዲብ ዮም 4 ኦክቶበር ተመ። እትሊ እብ ሰብዕ ጅንስ ርያደት 10 ፈሪቅ ናይ ክልኢቱ ውላድ ወአዋልድ ለአሻረከው ዲቡ ናይ ሖል ጅግራ፣ ፈሪቅ ቤኒፈር እንደ ተዐወተ ዲቡ ካስ ዐቢ፣ መዳልያት ደሀብ ወጃኢዘት ማል ነስአ። ናይ ዶሉ መስኡል ሐብሬ ወአትፋዝዖት ውዛረት ድፋዕ ሜጀር ፍሰሃዬ ተክላይ እተ ለቀደመያ ከሊመት፣ ሸባብ ምዩሎም እንደ ፈረገው እተ ለደምዖ ዲቡ መጃል ርያደት ክምሰል ሻርኮ እግል ልግባእ፣ ወጠን ለመስሎ ወለወክሎ ሸባብ ፈሩ ክምሰል ህለው ወጸንሐው ዲብ ለሐብር፣ እት ሰርገል ናይ እሊ በርናምጅ ዶር ለአግደው ጀሃት እግሎም ሐመደ። ዲብ ደንጎበ ፈዳብያም መተልህየት መደርቢን ወለተዐወተው ፍረቅ ርያደት ምን ጋሸ ሸረፍ ጀዋይዝ ትከበተው። ለመናሰበት እብ ማርሻት ዐስከሪ ለተለ ዕፌ ሴራር ወለትፈናተ ጽበጥ ፈን እቡ ናይረት ዐለት። ዲበ መናሰበት ደቢእ ናይ ሕሽመት ጋሻ ወዚረት ስያሐት አስካሉ መንቀርዮስ፣ ሴድያይ ዓም ቃይድ ሀይአት አርካን ሎጅስቲክ ውዛረት ድፋዕ ሜጀር ጀነራል አስመሮም ገረዝግሄር ወቃይድ ዴሽ ሸዕቢ ኤረትርያ ብርጋደር ጀነራል ተክለ ልብሱ ሓድራም ዐለው። መሕበር ሐካይም ኤረትርያ ምስል መሕበር ወጠን ሸባብ ወደረሰ ኤረትርያ እብ መትዓዋን ለነዘመዩ ዲብ ወለፍ ለሰብበ ሓጃት ወመደረቱ ለረከዘ ሲሚናር ዲብ ዮም 4 ኦክቶበር ዲብ አቅሊም ምግብ እግል ሸባብ ደረሰ ተሀየበ። ርኢስ መሕበር ወጠን ሸባብ ወደረሰ ኤረትርያ ሰይድ ሳልሕ አሕመድዲን እት ፍትሐትለ ሲሚናር አህምየት ናይለ አርእስ ዲብ ሸሬሕ ደረሰ እሊ እንደ ፈሀመው ለእግሉ ረክበው ደርስ ዲብ ተንጃሆም እግል ለዐድዉ ትፋነዮም። ርኢስ መሕበር ሐካይም ኤረትርያ ዶክቶር ምስማይ ገብረሂወት ህዬ፣ መሕበሮም እትለ ሰነት ጎነ ምስለ ከስሶም ውዛራት ወመሓብር እንደ ተዓወነ መሓደራት እግል ለሀብ ልትሐረክ ክምሰል ሀለ ዲብ ወዴሕ፣ እሊ ሲምናርመ ክፋል ናዩ ክምሰልቱ አብርሀ። ለሲምናር መዕነት ወለፍ ለሰብብ ሓጃት፣ አጅናስ ወለፍ ዴራይ ዲብ ድማቅ ለልትርኤ ተእሲር እኩይ፣ አስባብ አሻይር ወለፍ አግቡይ ዳፍዖቱ፣ ክምሰልሁመ ሸባብ ምን ወለፍ እግል ሊደዉ ለቦም መትደጋግ ለልብል ርእስ ለሸምል ዐለ። እት ትንባክ ዝያድ 7000 ቀመማት ክምሰል ህለው ለሸርሐው ሰብ መቅደረት፣ እት ዓለም እት ክል ስስ ካልኢት ኦሮ ነፈር፣ ዲብ ክል ሖል ህዬ ሐድ 8 ሚልዮን ነፈር እብ ሰበብ ፈርያት ትንባክ ክምሰል መይቶ ለገብአ ብሑስ እንዴ ዘክረው ሐቆለ ወደሐው፣ ሸባብ መስተቅበሎም እግል ለአድምኖ ምነ ዲብ ወለፍ ለካረ ሓጃት እግል ልትጀመሎ ትፋነዎም። መሻርከት እብ ተረቶም ለሲምናር እተ መደረት ለሰብብ ወለፍ ለዐለ እግሎም ፈሀም ለወቅል እት እንቱ ክምሰል ረክበው ዲብ ሸርሖ፣ ዲብ ክሉ እግል ልትባጸሕ ወአተላላይ እግል ለሀለ እግሉ ትፋነው። ፈሬዕ ተዕሊም አቅሊም ምግብ ምስል ፈሬዕ መሕበር መደርሲን እንዴ ትሳዳ፣ 15 አንሳት ለብእቶም 36 መሰል ሰኔት ላቶም መደርሲን ፈዳብያም እግሎም ጀዋይዝ ሀባ። ለዲብ ዮም 4 ኦክቶበር ዲብ ቃዐት ኤክስፖ ለገብአት ዓደት ሕሽመት፣ እብ መናሰበት 5 ኦክቶበር እድንያይት አምዕል መደርሲን ለትነዘመት ዐለት። ጀዋይዝ ለተሀየበው መደርሲን 8 ሰነት ወምነን ወለዐል ተጃርብ ሽቅል ለቦም ሕሩያም ዲብ ገብኦ፣ ዲብ ረውዳት መአንብታይት፣ ምግባይት ወካልአይት ደረጀት ዲብ ሽቅል እዳረት ለከድሞ ቶም። መስኡል ፈሬዕ መሕበር መደርሲን ኤረትርያ አቅሊም ምግብ መምህር ዳንኤል መንግስተአብ ዲብለ ሀበዩ ቃል፣ አትናያት መደርሲን ፈዳብያም ምነ ዲበ ሰበ ጀዋእዝ ለከልቀ ንየት ሰኔት ወኬን፣ ዲብ ስን ወራታት ደሪስ ወአድረሶት እተ ገብእ ጸገምመ ተረት ዛይደት ክምሰል ቡ ወድሐ። መስኡል ፈሬዕ ተዕሊም አቅሊም ምግብ መምህር በላይ ሀብተጋብር እብ ጀሀቱ፣ እድንያይት ዐመል መደርሲን እግል ፊቃዶ ሌጠ እንዴ ኢትገብእ፣ ናይ ምህነት መስኡልየት ለተአትሐሶሴ ወገለድነ ለነአትሐድስ ዲበ አምዕል ክምሰልተ እንዴ ዘክረ፣ ጀዋእዝ እግል ለተሀየበው አሰናይኩም ቤለ። ዲብ ደንጎበ ለመደርሲን ፈዳብያም መዳልያት ወሸሃዳት ምን ናይ ሕሽመት ጋሻ ትከበተው፣ ለመናሰበት እብ ዕፌ ፈን ጋምለት ክምሰል ዐለትመ ተአመረ። ዮም ዓመት አደቃብ መደርሲን ከህላት እንዴ ወቀለ ዐቦት ዳይመት ለአክድ እበ ትብል ስቅራት፣ እብ ደረጀት እዲነ እግል 32 ሰነተ ወእብ ደረጀት ወጠን ህዬ እግል 29ይት ሰነተ ትትዐየድ ለህሌት እድንያይት አምዕል መደርሲን፣ እብ ዱቅሪ ወወለት ገበይ ዲብ ደሪስ ወአድረሶት ለትፈረረው አንፋር ወመአሰሳት ለሐልፈ ተየልል እንዴ ጌመመው፣ እግል መስተቅበል ዲብ ሔሰት ደረጀት እግል ልትበጸሕ መስኡልየት ለተረፌ ዕለት ክምሰልተ መሕበር መደርሲን ዲብለ አፍገረዩ ሸሬሕ አትአመረ። እት አቅሊም ምግብ ዲብ ኪደት ቀዋኒን ትራፊክ ለትሸከያ ዐረባት ዝያድ 10 ሚልዮን ናቅፋ ቅራመት ክምሰል ገብአት ዲበን ቃእድ ፖሊስ ትራፊክ አቅሊም ምግብ አከደ። ተፋሲል እሊ ከበር ምን መንሱር ዐስማን ልተላሌ። እት አቅሊም ምግብ እተ ሐልፈው ስዕ ወሬሕ እብ ኪደት ቃኑን ሸክወት ለትቀደመት ዲበን 61,000 መዋሰላት ሐድ 10.5 ሚልዮን ናቅፋ ቅራመት ክም ገብአት ዲበን ቃእድ ፖሊስ ትራፊክ ሜጀር ሀብቴ ገብሩ ሐበረ። ምን እለን ሸክወት እንደ ትቀደመት ቅራመት ለገብአት ዲበን መዋሰላት 37,089 መኪነት፣ 15,068 ዐጀለት፣ 402 ዐጀላት መቶር ወ24 ህዬ ካሮታት ተን። እትሊ ልትሸርሐ አወርሐት እብ ሰበብለ ጀረ 2,087 ብቆት 27 ነፈር ክም ሞተው፣ 114 ክቡድ፣ 409 ህዬ ቀላል መደረት ገሮብ ክም ጀሬት እቶም ለሐበረ ሜጀር ሀብቴ፣ ዲብ መምተለካት ዝያድ 13 ሚልዮን ናቅፋ ደማር ክም ሳደፈ አፍሀመ። ለበዝሐ አስባብ ብቆት፣ ከምረት ሳትያም እት እንቶም ለሰውጎ፣ እምበል ሩክሰት መካይን ለልሐርኮ፣ እግል ሰብ አገር አውለውየት ለኢልሀይቦ፣ እትጅሆም ለኢጸብጦ ወመሳፈቶም ለኢለዐቅቦ ክምቶምመ ሸርሐ። እምበል እሊ፣ ፖሊስ ተራፊክ አቅሊም ምግብ ምስል በዐል መዝ መዋሰላት ምድር እንደ ተዓወነ እብለ ወደየ መራቀበት፣ ዲብለ ኢትሰምሐ እግለን ወራታት ሸቅየ ለጸንሐየ 202 ኮድ ሐቴ መካይን፣ እብ ዓመት ዝያድ 1 ሚልዮን ናቅፈ ቅራመት ግሩሽ ክም ገብአት ዲበን ሜጀር ሀብተ እብ ተውሳክ አፍሀመ። ዲብ ደንጎበ ሰዋጌን ወሰብ መካይን፣ እብ ውዛረት መዋሰላት ለገብእ ናይ ሖል ብሑስ ቦሎ ክላውዶ፣ እግል ሐሊፍ እንደ ትበሀለ ለገብእ መትባዳል ቅጣዕ ቅያር እንደ አዝመው ምኑ፣ አውለውየት እግል ደሐን አርወሐቶም ወመሳፍሪን እግል ለሀቦ መስኡልየት እግል ልርፍዖ አትፋቀዳ። ሐይሳም መትንስየትነ ተቅሪር ለቀደመ መንሱረ እንዴ ኢትገብእ፣ ሳልሕ ሐቢብ ቱ። ዐፍወን ዲብ እምብል፣ ዲብ ብዕድ አክባር ካርጅ እግል ንትዐዴ ሐቆለ መዐደይት። እብ ድግማን አርሕብ ብኩም። አክባር ካርጅ ሩስያ። ርኢስ ሩስያ ቭላድሚር ፑቲን፣ አሜሪካ ቶማሃውክ ላትሰማ መሳፈት ረያም እግል ልትፌተት ለቀድር ክሩዝ ሚሳይላት እግል ዩክሬን እግል ተሀብ ለሀለ እግለ ስታት፣ ዕላቀተ ምስለ ዐድ ለልሃግግ ክምሰልተ ሐዘረ። ርኢስ ፑቲን እሊ ተሕዚር እሊ ለሀበ ሐቆለ ዲብ ሐርብ በሐር ጸላም እተ ህሌት ናይ ሩስያ መዲነት ሶቺ ምስል ውቁላም ሰብ ሰልጠት ዐዱ እተ ለአጅተምዐ ዲቡ ወቅት ዲበ ቀደመያ ስያሰት ካርጅ ሩስያ እተ ወደየ ህድግ ቱ። ምናተ፣ ንድአት ናይለ ሰዋሪክ ሚዛን ቅወት ናይለ ሐርብ ክምሰል ኢበድል ወዴሹ ልትቀደም ዲቡ ለሀለ ልትቀድሙ ለሀለ ሄራር ክምሰል ኢከርዑ ርኢስ ፑቲን እብ ተውሳክ ሐበረ። እሊ ዘበናይ አስልሐት እስክ 2500 ኪሎ ሜትር መሳፈት እግል ልዝበጥ ክምሰል ቀድር ልትሀደግ። ዩክሬን ለሰዋሪክ እግል ልትነደእ እተ ምን መደት ረያም ጣልብ ክምሰል ጸንሐትመ ተቃሪር ወዴሕ። ሩስያ ለበዝሐ ምነ ድወል ምውዳቅ ጸሓይ እስክ ዩክሬን ለነድአሁ ለሕለየ አስልሐት ክምሰል ደመረቱ ተሐብር ጸንሐት ተ። ርኢስ ቅብለት ኮርያ ኪም ጆንግ ኡን ዐዱ እግል ትምጸእ ለትቀድር ፈርሀት እብ በቃዐት እግል ትጋብሀ ሐቆመ ገብአት፣ እብ ክሉ ጀዋንብ መቅደረት ዐስከርያተ እግል ትወቅል ሊከ ቀደመ። ርኢስ ኪም እለ ሊከ ለቀደመ ዲብ ዮም 4 ኦክቶበር ዲብ መዲነት ፒዮንግያንግ ዲበ ገብአት መናሰበት ፈትሕ ናይ ሖል ዕፌ ዐስከርየት ዲበ ለአስመዐያ ከሊመት ቱ። ለዕፌ ፍገሪት ናይላ አስለሕ ነወዊ ለሸምል መቅደረት ዐስከርየት ቅብለት ኮርያ ዘበናይት እግል ትውደያ ለአመመ ሐዳይስ መሻሬዕ ክምሰልቱ ለሸርሐ ርኢስ ኪም፣ ዐዱ መቅደረት ድፍዐ እግል ትወቅል ለትወድዩ ጸገም ለለአተላሌ ክምሰልቱ ውደሕ ሀላ። አሜሪካ ወግብለት ኮርያ እት ባካት ሽቢህ ጀዚረት ኮርያ ለወድያሁ መትላማድ ዐስከርየት መስኩበት ቅብለት ኮርያ ወብዕድ እተ መንጠቀት ለሀለ ድወል ዲብ ብቆት ለካረ ክምሰልቱ ሰብ መቅደረት ሸርሖ። ርኢስ ኪም ስለሕ ኒውክሌር ዐዱ ዲብ ለትወቀለት ደረጀት እግል ልብጸሕ ለህሌት እግሎም ክጠት እብ ድግማን አከደ። ናይ ደንጎበ ከበር ሶማል። ስሉሕ ሐሽም እርሃብ አሸባብ ዲብ መዲነት መቃዲሾ ለሀለ ስጅን ሀደፍ ለወደ ህጁም ክምሰል ወዳ፣ ሰብ ስልጠት አምን ናይለ ዐድ እንደ ዘክረያ ዔማታት አክባር ሸርሐያ። ዴሽ ሕኩመት እበ እግለ ሀበ ረድ ፍዕል፣ ሰብዕ አንፋር ለሐሽም ክምሰል ቀተለው ሕኩመት ሶማል ሕብርት ህሌት። እበ እግል ብዙሕ ሳዖታት ለአተላለ መትባዳል ዘብጥ ሰለስ ምን አንፋር ዴሽ ሶማል ክምሰል ቀተለውመ ለከበር እብ ተውሳክ ወዴሕ። መስኡልየት ናይለ ህጁም ለነስአ ስሉሕ ሐሽም አሸባብ፣ አንፋሩ ምን ስጅን እግል ለአፍግር እንዴ ቤለ ለህጁም ክምሰል ወዳመ ልትአመር። አሸባብ ዲብ መቃዲሾ ወብዕድ ዐባዪ መዳይን ሶማልያ እብ ትሉሉይ ህጁማት ወደ ክምሰል ጸንሐመ ለልትዘከር ቱ። እብ ሰበቡ ህዬ መብዝሖም መደንይን ላቶም አላፍ አንፋር አረይ ሞት ወሐክር ክምሰል ገብአው ተቃሪር ለሐብር። ሓይሳም ወሓይሳት አክባር እግል ለሐልፌኩም፣ ርእስ አክባር እንዴ ደገምኮ እግል እሳራሕ። እት ከረን 16 ጅግራታት ቅዋት ድፋዕ ኤረትርያ ታማ። መሕበር ሐካይም ኤረትርያ ሲምናር ነዘማ። እት አቅሊም ምግብ ጃኢዘት እግል ፈዳብያም መደርሲን ተሀየበት። ምን አክባር ካርጅ፣ ሩስያ አሜሪካ ስላሕ እግል ዩክሬን እግል ኢተሀብ ተሐዝር። ቅብለት ኮርያ መቅደረት ዐስከርየታ እግል ተደቅብ ትሰትት። እት ሶማል፣ ስሉሕ ሐሽም አሸባብ ዲብ ስጅን ህጁም ወዳ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።